ບາຍດີເດີພີ່ນ້ອງ ປ້າເດີ ຂອງເອື້ອຍເພິ່ນຊື້ອັນເຄື່ອງປັ່ນອ້ອຍພີ່ນ້ອງເອີຍ ມາລອງ ມາລອງ ທົດລອງ ລອງເບິ່ງ ລອງເບິ່ງແບບບໍ່ມີຈັກ ເສຍໄຟຟ້າ ທົດລອງ ຄ່ອຍໂພດບໍ່? ອັນນ່າແບບເຂົາເຈົ້າຕິດໃສ່ຈັກ ອັນນີ້ແບບສຽບ ແນວຕອງກໍບໍ່ໃສ່ ມັນຕ້ອງມີແນວຕອງໃດ ບໍ່ ຕອງອີກຊັ້ນໜຶ່ງຢູ່ພີ້ ມາແລ້ວກໍຫຍິບແພຂາວໃສ່ບ່ອນເຈາະອອກນີ້ ມັນກໍສຽງນິ້ມໆດີ ບໍ່ໃສ່ຈັກກໍບໍ່ຕ້ອງເຄລິງຄະເລງ ໂອ້ ຄັກໆ ລາຄາ 5 ລ້ານປາຍ ເກືອບຮອດໝື່ນ ກໍບໍ່ຮອດດອກໝື່ນ 5 ລ້ານກວ່າ ອ້ອຍປູກເອງ ໂຕຢູ່ນາເດ້ພີ່ນ້ອງ ໂຕທີ່ອັນ ວ່າແລ້ວ ເພາະວ່າອ້ອຍຫວານ ລອງຊີມ ລອງຊີມ ເຈັບຄໍຢູ່ ກິນ ຫາກະຊື້ມາບໍ່? ເຈົ້າວ່າດີຫວັດບໍ່ຈັກ ໂອ້ ຫາກະສັກຢາແລ້ວກີ້ນີ້ ແລ້ວກະມາ ເຈົ້າວ່າດີຫວັດ ສັກຢານຳໝໍເດືອດມື້ນີ້ ບໍ່ກ້າສ່ຽງແລ້ວ ກະສັກຢາມາ ຢ່າງໜຶ່ງນະ ຄໍໄຂ້ນີ້ອະວິດານຂຶ້ນ ພໍດີກິນເດ້ ຫຶ? ຊີມບໍ່? ຊີມ ປ້າໂທ້ ໃຜເວົ້າວ່າອ້ອຍບໍ່ຫວານ ໂອ້ຍ ບັກຫວານໆໜຶ່ງ ບັດໃສ່ນ້ຳແຂງກໍພໍດີ ຫວານໆ ນີ້ເດ້ພີ່ນ້ອງ ຜູ້ໃດຕ້ອງການຢາກກິນນ້ຳອ້ອຍ ສັ່ງຜ່ານອອນລາຍໄດ້ເລີຍວ່າຊັ້ນ ອ້ອຍກໍອ້ອຍປູກເອງພີ່ນ້ອງເອີຍ ປູກເອງຢູ່ນາທີ່ນ້ອງໄມ້ຖ່າຍຫັ້ນເດ້ ເຮົາກໍຊື້ເຄື່ອງປັ່ນ ມັນມາປັ່ນຂາຍບັດນີ້ ຊື້ໃໝ່ໆເລີຍໄດ໋ນີ້ ແກະກ່ອງພີ່ນ້ອງເອີຍ. ເພາະວ່າມັນໃກ້ຍາມຮ້ອນແລ້ວຫັ້ນເດ້ພີ່ນ້ອງ ຍາມຮ້ອນແລ້ວເຮົາກໍຊິມາປັ່ນໄປຂາຍ ເປັນບຸນເປັນງານພີ່ນ້ອງເອີຍ ນີ້ ອັນນີ້ຊິເປັນບ່ອນ ຊື້ເຄື່ອງປັ່ນມາໃໝ່ ຊື້ອັນເຄື່ອງປັ່ນມາປັ່ນອ້ອຍ ເພາະວ່າປູກຢູ່ນາ ປູກເອງ ແລ້ວກໍຊື້ເຄື່ອງປັ່ນມາປັ່ນເອງຫັ້ນນະ ແມ່ນ ມາລອງເບິ່ງ ມັນກໍປັ່ນໄດ້ຢູ່ ມັນກໍຫວານຢູ່ເດ້ ຜູ້ຊຸເພິ່ນວ່າບໍ່ຫວານ ບັກຫວານໜຶ່ງ ນີ້ ຄັນແບບໃສ່ອັນມີຈັກຕິດແບບບໍ່ສຽບໄຟຟ້າຫັ້ນ ແພງພີ່ນ້ອງເອີຍ ມັນແພງ ແຕ່ວ່າໂຕນີ້ຊິຖືກກວ່າ ແບບວ່າເຮົາກະເອົາມາລອງທົດສອບ ທົດສອບລອງເບິ່ງຫັ້ນນະ ໃນການທົດລອງວ່າຊັ້ນຊະ ທົດລອງກະລາຄາກະສູງເຕີບຢູ່ 5 ລ້ານປາຍ ກະເກືອບໝື່ນພີ່ນ້ອງເອີຍ ຄັນອັນ ໄປຖາມເບິ່ງ ຄັນແບບຕິດຈັກໄປພ້ອມຫັ້ນ ແບບທີ່ເຮົາຕິດໃສ່ສະລິງໄປພ້ອມຫັ້ນ ລາຄານັ້ນ 18,000 ພີ່ນ້ອງເອີຍ 18,000 ເກືອບ 20,000 ແບບວ່າຕົ້ນທຶນມັນສູງຫັ້ນນະ ອັນນີ້ເຮົາກະມາໃນແບບວ່າທົດລອງຫັ້ນເດ້ພີ່ນ້ອງ ມັນກະຊິອັນ ທົດລອງກໍຍັງຢາກສູງຢູ່ພີ່ນ້ອງເອີຍ ມັນກໍເກືອບໝື່ນຫັ້ນນະ ເຮົາກໍມາລອງເບິ່ງ ນີ້ທີ່ເຮົາປັ່ນອອກ ທີ່ເຮົາອັນ ເຮົາປັ່ນອອກມາແລ້ວນີ້ ມັນກໍໄດ້ໄດ໋ພີ່ນ້ອງ ນີ້ເດ້ ອ້ອຍປູກເອງ ແຕ່ວ່າຫວານຫວານ ນີ້ ເປັນບຸນເປັນງານ ແບບວ່າມີຄົນຢາກຊື້ກະສັ່ງເຮົາໄດ້ຫັ້ນນະພີ່ນ້ອງ ແບບວ່າຢາກຊື້ໄປເຮັດອັນໂລງຖອກໂລງທານຈັ່ງຊີ້ນະ ຊື້ມາທາງເຮົາກະໄປແຈກຫັ້ນເດ້ພີ່ນ້ອງ ແບບແຈກເຮັດໂລງທານ ເປັນບຸນສິນກິນທານຕ່າງໆຫັ້ນນະ ເພາະວ່າຍາມ ມັນກະຍາມຮ້ອນແລ້ວ ຣີວິວຂະໜາດ ອ້າຍ ເທື່ອມີຜູ້ຊື້ໄປແຈກຈ່າຍຕາມບຸນເນາະ ຮະ ບໍ່ ຊື້ເອົາແບບເຂົາເຮັດກາດແລ້ວນະພໍດີ ຊື້ເອົາແລ້ວມາສົບໃສ່ເຍືອກ ເຮົາກໍມາຕັ້ງໃສ່ເດ້ ພໍດີ ແນວໂຕ່ງ ແນວໂຕ່ງທາງໃນພຸ້ນ ຢູ່ທາງໃນ ທາງນີ້ ທາງລຳອ້ອຍອອກທາງນີ້ນະ. ທາງລຳມັນອອກທາງນີ້. ປັ່ນລຳດຽວບໍ່ນີ້? ເຂົາເຈົ້າປັ່ນສອງລຳ ເອົາອອກໄປອີກ ເຂົາເຈົ້າກໍມາໃສ່ອີກ. ມາບາຍເບິ່ງແດ່ກ່ອນ ມັນຊິມີຮອດສອງ. ມັນລີບໃຫ້ຂ້ອຍ. ເອົ້າ ເຂົາເຈົ້າຢາກອັນໄດ້ນ້ຳມັນຫຼາຍຢູ່ເດ້. ເອົ້າ ເຮີ້ຍ ບໍ່ມີນ້ຳ ມັນກໍສ່ຳນ້ຳມັນຫັ້ນແຫຼະ. ນີ້ເດ້ ມັນ ແຫ້ງເບິດແລ້ວນະຫັ້ນນະ. ມັນຫາແຫ້ງຄັກແລ້ວໃດ໋ ມັນຈົນພົງໃດ໋ ມັນຈົນພົງ. ແບ້ມົດແດງຈົນບໍ່ມາຕອມໝູ່ແລ້ວ. ໄປຊື້ມາແດ່ແມ່ນ້ຳກ້ອນນະ ເຈ້ກໍມີ. ຮະ? ມາກິນໄດ້ໄໝອັນນະ? ມັນກໍຫວານຢູ່ເນາະ. ໄປຊື້ ບັກກ້ອນຫວານ ໄປຊື້ອັນ ນັ້ນມາ ຊື້ນ້ຳກ້ອນມາໃສ່ແລ້ວເອົາເມືອຈອກນີ້ໄປ ນັ້ນນະ. ປາດໂທ້ ນີ້ໆ ເບິ່ງດູ ເບິ່ງດູ ສີສັນ. ໄດ້ຢູ່ລຳລະ 20 ຫວານເຖິງໃຈ ຈຸໆ ເພີ່ມເບົາຫວານ ເພີ່ມຄວາມດັນເບົາຫວານທັນທີ. ເອົ້າ ທອນມາ ເພິ່ນພັດໄປທາງໃດອີກເລີຍ? ອອກໄປຮັບແມ່ອີຊາຢູ່. ໄປກິນບາດນີ້ ມາໄດ້ແມ່. ສຸເພິ່ນວ່າຊິບໍ່ຫວານ. ເອົາມາແລ້ວນະ ໂອ້ຍ ເຮີ້ຍ ແນວຂູດ ແນວຂູດລຳອ້ອຍກໍແຖມມາພ້ອມ ໄດ້ຂອງແຖມ. ຖ່ານນະ ລົດມາ ຈັ່ງຊິໄປເອົາເດີ. ລືມ ສອບເທົ່າໃດ ສອບເທົ່າໃດ? ບ້າ ຕັດຄໍແລ້ວເວີຍ. ຊິໄປໃສ ຊິບໍ່ຢູ່. ເຖີ ນ້ຳຍ່ອຍເຊັດເຕັດ. ນີ້ ຜູ້ບາງຄົນເຂົາເຈົ້າປັ່ນຂາຍນະ ເຂົາເຈົ້າຊິເອົາສອງລອບ ແຕ່ອັນນີ້ບໍ່ຕ້ອງເອົາສອງລອບ ພີ່ນ້ອງເອີຍ. ມັນຈົນຜົງລະ ປັ່ນທີດຽວໄດ້ເລີຍ. ນີ້ເພິ່ນກໍແຖມມາໃຫ້ ທີ່ຂູດລຳມັນອອກ ຂູດໃຫ້ມັນຂາວ ມັນກ້ຽງແບບນີ້ຫັ້ນເດ້ພີ່ນ້ອງ ຂູດໃຫ້ມັນກ້ຽງແບບນີ້ ມັນກໍຊິອອກມາເປັນແບບນີ້ເລີຍ. ນີ້ຂອງແຖມ. ບໍ່ຢາກໃສ່ອັນນີ້ກໍໄດ້. ໜັກເຕີບ. ຫຍັງມັນນະ? ໄປບາດມືເສີຍ. ບາດມືເສີຍ ນະ ໜັງຫຼຸດ ມັນຄົມ ມັນຄົມ. ດູນີ້ ມາຈັບພັດມືບາດ ນີ້ນະ ນີ້ ບາດຮຽບຮ້ອຍ. ເຄື່ອງປັ່ນອ້ອຍເຮັດກໍຂ້ອຍຈັດການຂ້ອຍ. ເລືອດອອກພີ່ນ້ອງເອີຍ. ນີ້ໆ ໄດ້ເລືອດ. ໂອເຄເດີພີ່ນ້ອງ ມາເທົ່ານີ້ກໍນ້ອງໃໝ່ຂໍຈົບຄລິບໄວ້ສາກ່ອນເດີ. ຜູ້ໃດຢາກກິນນ້ຳອ້ອຍສົດກໍສັ່ງໄດ້ເດີພີ່ນ້ອງເອີຍ ໄປສົ່ງເຖິງທີ່ວ່າຊັ້ນ.